መልክዐ ወንጌል። ኀበ ኃይለ ቃል ይምርሐከ ልሳንየ ኮከበ አእምሮ ጽሉል ዘፍኖተ ልደትከ መርሐ ለሰብአ ሰገል ከመ አንብብ ሕቀ እምዘዝክረ ወንጌል ወእንግር መንክራቲከ ዘገበርኮሙ በኃይል አርትዕ ሊተ ፍኖተ ቃል ሶበ ስምከ ኢያሱ ውስተ ገጸ መካን ኀጠቀ በማየ ዮርዳኖስ ክርስቶስ ሶበ ተጠመቀ ሕገ ትሩፋት አምጻእከ ወሕገ ዐመፃ አርሐቀ ወለዘተመዘቀነ በስምከ እንዘ ንሰመይ ደቂቀ ኮንከነ አበ መሓሬ ወሊቀ። ሰብእሰ ዘለምጸ በግሥትከ ማሕየዊ አንተ አንጻሕኮ ኢይርሕቅ እምተደምሮ ሰብእ ከመ ባሕታዊ ነፍስየ አንጽሕ ኢይርሕቅ እምተደምሮ ሰብእ ከመ ባሕታዊ። እመሰ ኀደገኒ ወተሀየይኩ ዕዳውየ ስዱደ አነ ማኅበር ወአነ አፍአዊ ሚ ሂሰኒ በኀቤ ምዕት ክልኤቱ ብሂለ ቃሉ ወነገሩ ኢይደልወከ ተባዕ ለቤትየ ታሕተ ጠፈሩ። በእንተ ዛቲ ትሕትና ኢያስተጐዲከ ፈውሶተ ገብሩ ከማሁ ክርስቶስ ፈውሰኒ ለሕሊናየ እምጻዕሩ እስመ ይቀንየኒ በአርዑተ ዘከቡደ ጾሩ። ለብእሲ ቅቡእ ደዌሁ ዘአትተከ ሎቱ እምኔየ እዝዝ መናፍስተ ደዌ ይእትቱ እስመ ደዌየ ክርስቶስ በትእዛዝከ ውእቱ እንበለ ትእዛዝከ እንስሳ ኢዮብ እመ ኢሞቱ ወመሬተ አሐሩ ኢያአብደ ሌጌዎን በከንቱ። ለዘለምጽ 10ቱ ሶበ ሰገዱ ኅቡረ አንተ አንጻሕኮሙ ቅድመ በከመ ሉቃስ ዘከረ ክርስቶስ አንጽሐ ሕዋሳትየ አሠረ እስመ በእከይ ውሉጥ እሙንቱ አንተ ተውህበኒ ክብረ አንተሰ በኂሩትከ ፈጠርከ ኄረ ከመ ኀበ ወይን ወለጥከ ማየ ወመሰባክት ስድስቱ ዘዮሐንስ ይቤ ቀዳሜ ትእምርትከ ዝንቱ ክርስቶስ ወልጠ ለሥልጣንከ በክህሎቱ እኩየ ልበ ዘዲቤየ ወለደ እኩያተ 10ቱ መንገለ ሠናይ ልብ ዘርቱዕ ፍኖቱ ከመ ተፈወሰ በቃልከ ወልደ ገብር ንጉሥ ድውይ እምሕማመ ፈጸንቱ ዘውእቱ ሕማመ ዋዕይ ፈዋሴ ነፍሳት ክርስቶስ ዐቃቤ ሥራይ ፈውሰኒ በኂሩትከ ወበሥልጣንከ ዐባይ እስከ ደዌ ነፍሰ ጽንሓሒ ዘስሙ ጌጋይ። ውስተ ቤተ ሣህል ዘጵሮጴጣቄ ዘአሕየዉከ መጻጕዐ አሕውየኒ ክርስቶስ እምደዌ ውሳጤ ወአፍአ ወድኅሬትየ ትዕቀብ ለወላዲትከ አስተብቍዓ ኢያብቅዐኒ ሕሙማየ ከመ ላዕለ ውእቱ ገብአ። ድኅረ በአጸዱ ለሐና መልታሕቲከ ጽፍዓ ለዘውእቱ ተወልደ ዘፈጠርከ ዓይነ እመሬተ ምድር ጽቡረ በመብረቅ ዘኮነ ውስተ ዓይነ ነፍስየ መልአ እግዚኦ ፍጻሜ አእምሮ ብርሃነ ለዓይነ ሥጋየ እመ ኮነኒ ሰይጣነ አንተ አዘዝከኒ እመልሆ ፍጡነ በሠርቀ ወርኃ ዘለፈ ለዘይሣቅዮ ጋኔኑ ፈውስ ፈውሳተ ወልድ ክህልከ ድኅረ ሐዋርያት ሰአኑ። ፈውሰኒ ክርስቶስ እምደዌ ኃጢአት ዘበበዘመኑ እስመ ሥጋየ አሕመመ አሐዱ በፍጥረት ሐምዝ ልሳኑ ወለነፍስየ ሕያውት አድውያ በኪኑ እመ ሰአልኩከ ዕውራን ለማኅቶቶሙ ታብሆ ወእምኔሆሙ ዝንቱ ጢዌዎስ ዘያሪሆ እስመ ልማድከ ክርስቶስ ለቃለ ኃጥእ ብሂለ ኦሆ አዕጽም ቃለ ገብርከ ወልቡ ጸሪሆ ወለመስተዓግሠ ኂሩትከ ላዕሌየ አንኅ። አውፅአከ እምብእሲ በቅፍርናሆም ዘይሄሉ ዘያስተረግዖ ጋኔነ ወዘይሠቅዮ ለለ መዋዕሉ። አሜሃ ክርስቶስ እለ ርእዩከ ይቤሉ በትእዛዙ ይኤዝዞሙ ለመናፍስት ርኩሳን ኵሉ ወአጋንንት ይወፅኡ በቃሉ። በቤተ ሳይዳ ኀቤከ አመ አምጽኡ ዕውረ ዘከሠትከ ዓይኖ እስከ ብርሃነ ነጸረ። ክርስቶስ ክሥት ዓይነ ነፍስየ ስውረ ከመ አርኢ ሰርዌ ዘመልዕልቲሁ ንቡረ ወዘዓይነ ቤጽ ኢይርአይ ንስቲተ ኀሠረ። ድኅረ መንፈሱ ተፈልጠት እምነ ሥጋሁ ወደሙ አንሥአከ ወልደ መበለት በሀገረ ናይን ቀዲሙ ትንሣኤ ሙታን ክርስቶስ ዘአወፈይካ ለእሙ። አንቅህ መንፈስየ ውስተ ዐላዊት ዓለሙ እስመ ኃጢአት ጐንደየ ወኖኅ ንዋሙ። ለወለተ አብርሃም አብ እንተ አድውያን ጋኔን መጠነ 18 ሐሳበ ዘመን አስከነ ክህለት ቀዊመ እምጕሕልቀቱ ሥጋ ለስኡን በአንብሮ እድ አርታዕካ ሊቀ ካህናት ምእመን ከማሃ ያርትዓኒ እድከ ዘየማን። እምኵሎሙ መንክራቲከ አንሥኦተ አልዓዛር ዐቢየ ለአይሁድኒ ለሕሊናሆሙ ድዋየ። እምኵሉሰ የዐቢ ከማሁ አሜሃ አመ መሐርከ ኪያየ ወበአፈ ኵሉ ትሰመይ መሓሬ ሶበ አጽደቀ ነፍስየ እንተ ኢገብረት ትሩፋተ ዳእሙ እከየ። አመ ሥጋ ክርስቶስ በዐራተ መስቀል ኖመ ሰብዐተ መንክራተ ዘያደነግፅ ዓለመ በዕለተ ስቅለት ከበርከ ከመ ትሰባሕ ፍጹመ። ወእምነ ኵሉ ዘየዐቢ አሜሃ አውሐዝከ ማየ ወደመ እምገቦከ የማናዊ በኲናት ዘሐመ በኵኩሐ እስራኤል ተላዊ እንዘ ይትሐተም መቃብር። አንተ አግሀድከ ትንሣኤ በዕለተ ቀዳማይ ግብር አንሥአኒ ክርስቶስ ወላዴ ሕይወት ወፍቅር። ወለእመ ትጸንዕ ሰዓታ ዘትንሣኤ ኵሉ ማኅበር ሀበኒ ልብሰ ወሰርጎ ዘክብር። ኦ ዘዐረገ መልዕልተ ፋሊካት ሰብዕ እስከ ክፍለ ገነት አኮ በከመ ተሐዘቡ ሰብእ። ክርስቶስ በለኒ አምሳለ ዘታፈቅር ረዓድ ፈቀድኩ ተሀሉ በሥጋ እስከ ዳግማዊ ምጽአ። ወእመ አኮ እስከ ጊዜሁ ለሠናይ ርእስ መጠነ ነፍንፍ ዘወሐዘ እምነ ዝናም ወመጠነ ጢስ ዘወፅአ እምውሳጤ እቶን ኅቱም። እመንክራቲከ ክርስቶስ ዜነውኩ ዮም ኵሉሰ ሶበ ተጽሕፈ እምኢያግመሮ ዓለም እስመ ኍልቆሁ ኢያጸብብ እምስፈርት ወዓቅም። ስብሐት ለከ አምላኪየ አማኑኤል፣ ስብሐት ለከ ኢየሱስ ወልደ ማርያም ድንግል፣ ስብሐት ለከ ክርስቶስ ዘእግዚአብሔር ቃል፣ በከመ ዐቀብኮሙ በገዳም ለእስራኤል፣ ዕቀብ ስብእናየ እምሕማም ወቀትል፣ እመንሱት ወሐጉል ሊተ ለገብርከ። ለብእሲ ድውይ እንተ ተአስረ ልሳኑ ወተዐጽወ ምስማዐ እዝኑ። መድኃኔ ኵሉ ክርስቶስ ከመ አድኃንኮ እምነ ጋኔኑ አድኅነኒ በሥልጣንከ ገብርከ አነ እኮኑ። እምነ አጋንንት ለሰብእ አጽራረ ዘኮኑ ለየማናዊት እድ እንተ ነበረት ይብስተ በዕለተ ሰንበት ካዕበ ከመ ወሀብከ ሕይወተ እመ የማና ጥውያት በዘይረትዕ ጥውያተ ነፍስየ አሕዩ እግዚኦ። ወኢታመክንኒ ሰንበተ እስመ በሰንበት ኢመፍትው ያጽርዑ ኂሩተ። ለብእሲ ዘጋኔን እንተ አዕይንቲሁ ድውየ ሀብተ ነጸሮ ወነቢብ እስመ እምኔሁ ጕንዱየ። ከመ ፈወስኮ ክርስቶስ እስከ ነበበ ወርእየ አብርህ ሊተ እግዚኦ ዓይነ ውስጣዊ ልብየ እስመ ማኅቶታ ውእቱ ለጽዕወርት ነፍስየ። ለናዝዞትከ ሕዝበ በሞተ ዮሐንስ ሶበ መጽአ ላዕለ ኀምስቱ ኅብስት ጸጋ በረከት መልአ። እስመ ርኅራኄ ክርስቶስ ማዕደ መናዝዝ ሠርዐ። ተራኅርኅ ሊተ እግዚኦ ወኢትትሐቀየኒ በግዕ ዘተፈልጠ እምአብያጽ 99። ለሰኮናዊት ብስዕት እንተ ሕግከ አርኰሳ ሶበ አራኅሐ ክርስቶስ ምስለ ከለባት ኍልቆተ ርእሳ። አመ እምወለታ አውፃእከ ጋኔነ ዘይትባአሳ ለሥጋየ መሬታዊት አንተ ደምከ ቀደሳ። ምክረ መልአከ ሞት ስድዳ ወአውግዛ እምነፍሳ። ኦ ዘአጽገብከ እምነ ሰብዐቱ ኅብስት ወእምነ ሐድያተ ዓሣት ለማኅበር ዐቢይ ዘአጽገብከ በጊዜ ምሴት ወአስተርአይከ ካዕበ ለትእምርት ክርስቶስ አስተስርየኒ ከመ ርእዩከ ቀደምት። እምርእየ ስብሐቲከ ትጸግብ ነፍስየ ርኅብት። ላህመ ጴጥሮስ ሊቅ እስከ ኀደጋ ፍፅንታ በቃለ ትእዛዝ ግብእተ ከመ ኮነት ፍውስታ። ፈውሰኒ ክርስቶስ ዮም ቅድመ ስኒታ ለአካልየ አሐቲ እስመ ጉቡአን ውስቴታ ዘሥጋ ወነፍስ ድውያት መንታ። እምክልኤ እደው እለ በፍኖት ጸንሑ አመ አጋንንት ወፅኡ ወለሰ አርኅው ተበውሑ። መንክር ኮነ አሜሃ ወሰብአ ጌርጌሴኖን ፈርሁ ይዕብዱ ፀረ ነፍስ ተበዊሆሙ ከማሁ። መትሕተ ቀላይ ዕሙቅ ሕይወቶ ይጸንሑ አመ ኀሠሡ መፃጉዕ ለኂሩትከ ምስጢሮ። ኢኮኑ ውእቱ ዮሐንስ ዘዘከሮ አላ አንተ አዝዞ ይንሣእ ወይጹር ዘይጸውሮ። ክርስቶስ ለመንፈስየ እንዘ ተኀድግ ለዝእኩይ ምግባሮ እዝዞ ይእቱ በሰላም ብሔሮ። ለብእሲት አሐቲ ዘአሕየውኮ ደማ ለአብያተ ሥራይ ፈዊሶሙ ድኅረ ብዙኅ አልሓማ። ነቅዐ እብድየ ትነጽሕ ሥልጣንከ አስታሒማ አምሥእ እግዚኦ ለሥልጣንከ አድማ። ለሕስመተ ምግባር ነፍስየ ይሴኒ ሕሰማ ለወለተ ባዕል ኢያኢሮስ አመ አንሣእከ መቅድማ እንዘ ትሰምዮ ለሞታ መፍጠኒተ ዳቅስ ንዋማ። ክርስቶስ ግበር ሞተ ሥጋከ ሰላመ አመ ተጣባዕከሰ ከመ እትንሣእ ዳግመ። ተስፋ ትንሣኤ ላዕሌየ ጳውሎስ አቀመ አመ አብራህከ አዕይንቲሆሙ ለዕዉራን ክልኤቱ። ክርስቶስ በለኒ በከመ ትቤሎሙ ለእሙንቱ ይኩነከ ዘትፈቅድ ለልብከ ዐቅመ። አማንቱ ሃይማኖት ልብየሰ ጽኑዕ ውእቱ ምግባረ ሠናይ አልብየ ባሕቱ። አሜን ወአሜን።